መርሐባ ብኩም ሓይሳም ሙተቅበለትነ፣ ከፎ ህሌኩም? አዜ ገለብ ደሐን በርናምጅ ናይ ዓፍየት እሉ እንደ ጸባጥና ማጻምኩም ህሌና። ዲብ እሊ በርናምጅ ናይ ዮም ምዕል ነርስ ዐብዱላሂ ሁመድ መስኡል መርከዝ ዓፍየት ሃይኮታ ቱ። እብ ሰበት ዓፍየት ዓመተን ወአሳሲ ለገብአ እግል ዓፍየት ለገንሕ እግል ንትሃገ ምስሉ ቱ፣ ከእብ ስሜትኩም እግል ንሐምዶ እንፈቴ። ነርስ ዐብዱላሂ ሁመድ መስኡል መርከዝ ዓፍየት ሃይኮታ፣ ሓለት ዓፍየት ሸዓብ ዲብ እለ ምዴርየት እለ ከፎ ህሌት ወሸርሕከ እግልዬ? ሹክረን፣ ደሐና እግል ትብደኡ ወመጦትኩም፣ ንሕናመ እግል ነሐምደኩም እንፈቴ። ምኑ እንደ ሐለፍኮ ዲበ ሰኣልዬ እግል እቴ፣ ዓመተን ዲብ እላ መአሰሰት ናይና ዓፍየት ለሀላ ከደማት ናይ እግል ሸዐብ ለገብእ ወላ አምራድ አው ምሒን ሕማማት ናይ እሊ መጅተማዕ ዲብ እለ ምዴርየት ለሀላ ኩሉ ለአምራድ ለሀላ ምስላ ደዋይሕ ለገይስ ወምስላ ቀሪዓት ለገይስ ወምስላ ቀላቅል ለገይስ ቱ ለሀላ በህለቱ። ገለ ገለ አምራድ ሀላ ዓመታን ምስል ሒን ለመጽእ ሀላ ወገለ ገለ አምራድ ሀለ ሄኒ ዲብ ምሉእ ሰነት ለዋስል በህለቱ። ዐደድ ለውሕድ ለደረጀት ትውሕድ ኢኮኒ አምራድ ሀላ ዲብ ምሉእ ለሰነት ለሒን ዲብ ኩሉ ገይስ ምስልከ ዲብ ሖል ዲብ ኩሉ። ገለ ገለ ሄኒ አምራድ ሀለ ሄኒ ዲብ ሒን ካስቡ ዲቡ ለመጽእ በህለቱ። እሊ ሄኒ ምስል ሐፋነት ለመጽእ አምራድ ሀላ፣ ዲብ ወክድነ ሐፋነት መጽእ፣ ምስል ሰኻነት ለመጽእ አምራድ ሀላ፣ ምስል ብርድ ልትረአ ሀላ፣ ከለጋሽለት ናይ ጉንፋ፣ እሊ መ እንተሃባት ማእረር፣ ኒሞንያ፣ እሊ ሄኒ ዲቡ ወክድ ናየ ብርድ፣ እሊ ወክድ ደሽጣ ምን ሸር፣ ምን ያናየር ወሊታት ዲቡ ለልትርእ በህለቱ። አምራድ ሀለ ሄኒ ዲብ ወክድ ናይ ኸሪፍ ዲብ ወክድ ከረም ለልትርእ በህለቱ። እሊ ሄኒ ምስል ሰዐር ወምስል ማይ ልትወለድ ጀራሲም እቡ እንደ አበላ ሰበት ዲብ እሊ ልትፋሬ፣ ዲብ እሊ ወክድ እሊ ሄኒ ሰበት እግል ልትፋሬ ወእግል ልብዛሕ ሰበት ምን ትብሉ ገብእ እግሉ ዲብ እሊ ወክድ እሊ ብዙሕ ልትፋሬ በህለቱ። ከደ ዓመተን ለአምራድ ክእኖቱ አምራድ ሀላ ናይ ሒን ሌጣ ወአምራድ ሀለ ሄኒ ዓመተን ላኪን ህቱመ ሄኒ እበ ደረጃት ለናዩ ነቅስ አውመ ሄኒ እንዘይቱ ለገይስ በህለቱ። አደ እለ አምራድ ለዓመተን ለእምብሉ ዲብ ወክድ ሽታእ ለልትረኡ እግል እንበት መሰለን፣ አደ እሊ ወክድ እሊ ወክድ ከረም ሰበት ህሌና ወአክር ከረም ዲብ ቃይም ሰበት ናተ ህሌና፣ እቡ እግል እንበት እግልኩም ዲብ እሊ ወክድ ከረም ለልትረኤ ሕማማት ዲብ እለ መንጠቃትና ዓመተን ርኤና ምን ገብእ፣ ምስል ማይ ለልትረኤ ሕማማት ሀላ፣ ፍጋር ሀላ፣ ማይ ፍጋር ሀላ፣ መላርያት ሀላ፣ ዌልካም ሀላ፣ እብ ሐናኒት ለልዓዲ ሀላ፣ ከረፈስ ሀላ፣ ከዛሊክ እሊ ከማን እብ ሐናኒት ለልዓዲ ቱ። ዓመተን እሊ አምራድ እሊ ዲብ ወክድ ከረም ቱ ለበዜሕ በለት። አምራድ ሀለ ሄኒ ዲብ ወክድ ሽታእ ለመጽእ ክማ እሉ በዐል ክማ እሉ ሰማዕ ዐልኮ በህለቱ። ወአምራድ ሀለ ሄኒ ዲብ ምሉእ ሰነት ለገይስ በህለቱ። ከእና ሕማማት ለኢልትዓደው አምራድ ሀለው፣ ከረዘቀት ወስከሪ፣ ከዛሊክ ወእሎም መስል በህለቱ። እሎም አምራድ እሎም ወሕማማት ሀለ ብዕድ ከማን ምስለ መንበረት አውመ ሄኒ ምስል ሓለት ናየ መጅተማዕ ለገይስ በህለቱ። ምስለ መንበረት ናይ መጅተማዕ ለገይስ ሕማማት ሀለ ሄኒ ምን ሔዋናት ዲብ አዳም ለልትዓዴ። ኦባ ጠዓም ናየ ሔዋናት እንደ ዋዳ ዲበ አዳም ቱ ለዐደ በህለቱ ለጠዓም ነው ምን ስጋሁ ልግባእ፣ ምን ሐሊቡ ልግባእ። እለ አዜ እብ ሐሊብ ወስጋ እንዳ በላ ዲብ ናይ ወድ ምን አድም ቱ ለዐዴ፣ ወእሊ ሄኒ ዲበ በንአድም ሄኒ መደረት ሰቡብ በህለቱ። እሊ ለኢልትዓደው ሕማማት ከዛሊክ ከምሰለ ለበዐልኮ ዲብ ምሉእ ሰነት ለሀላ ቱ በህለቱ። ካሊእ ሕማማት ዓመተንመ ሄኒ እሎም ሐሸራት ለነክሾ ህለው፣ ከምሰል ከረ ዐርቀብ ወአርወ ከማን እሎምመ ሄኒ ዲብ ወክድ ከረም ቱ በህለቱ ለበዝሐ ለንክሽ ለናዮም ልትረኤ በህለቱ። ዓመተን ለአምራድ ለልትረኤ ክእነ መስል፣ ወለአምራድ እሉ እንዳበ ክእነ መስል። ዲብ አጀኒት ነአይሽ ለልትረኤ ሀለ ሕማማት ካስ ክእነ ለብል ዐልኮ፣ ለበዝሐ አጀኒት ነአይሽ ለልትረኤ፣ ታት 5 ሰነት ለልትረኤ ሕማማት ፍጋር ወጉንፋዕ ወኒሞንየ እንተሃባት ናይ ሪአቴን በህለቱ ናይ ሽረቡእ እሊ ሕማም እሊ ብልካስ ዲብ አጀኒት ነአይሽ ልትረኤ ቱ። ዐበይት ኩሉ ልትረኤ ዲብ፣ ላኪን አጀኒት ነአይሽ ለበዝሐ ወክድ እሊ ቱ ልትረኤ ዲብ በህለቱ። ምስሉመ ሄኒ እንተሃባት አውመ ሄኒ ረክስ ናይ እዘን ለወደ ለበዝሐ እሊ ወክድ ዲብ አጀኒት ነአይሽ ልትረኤ ቱ በህለቱ። እሊ ሌጠ እንዴ ኢገብእ፣ ምስል እሊ ሕማማት እሊ ሌጠ እንዴ ኢገብእ፣ ሕነ ልሉ ከደማት ነህይብ ወልሉ እንዳዊ ሄኒ፣ ዲባ አወለወየት ለነህይቡ በርናምጃት ብነ በህለቱ። ቀደም ሕማም እንባጽሕ፣ ምስለ ዳፍዖት ወምስለ መካፋት ወምስለ ደዋ ናየ ሕማምመ ሄኒ፣ ምስሉመ ሄኒ ዲብ እላ መአሰሳትና እሊ እግል ኢልምጸእ እሉ እንወድዩ ተውዕያት ሀላ። ተውዕያት እንወዴ ዲባ መአሰሳትና ተውዕያት እንወዴ ወዲብ ደዋይሕ ዲብ ቅራዕ እንዴ ግስናመ ህዬ ታዕውያት እንወዴ ለሸዐብ እግል ልትቃየር ወለሸዐብ ለመጅተመዕ እግል ልፍሀም በለቱ። ብዕድ ህዬ ምስል ዓፍየት ናይ እም ወጅነ ለተአሳሰር ክምሰል አውለውየት እንዴ ሀብንሆ እንሸቂ ዲብ በለቱ። ሞት ናይ እም ወናይ ጅና እግል ነአብደ እንዴ እንቤ፣ እሊመ ህዬ ክምሰል አውለውየት እንሸቂ ዲቡ በለቱ። እትሊ ርኤና ምን ገብእ፣ ከሹፍ ቀደም ዐመሰ ሀላ፣ ታዕውያት ንህይብ ዲቡ፣ ወዲበ ዓፍየት እንዴ መጽአያ፣ ሐቲ እም እግል ትትከሸፍ ክምሰል በ ወዴ፣ ናይ ውላደት ሀላ፣ ክለን እማት ዲብ እለ መንጠቀትነ ለሀለያ፣ ዲብ እለ መአሰሰት ዓፍየት እንዴ መጽአያ እግል ልውለዳ፣ ክል አሒድ ሰሐተን ወሰሐት ጅናሀን ዋጅብ እግል ትትርኤ፣ ወአዩ ሓለት ከለ አውመ ሄኒ መሻክል ሐቆ ሀለ ሄኒ፣ አስክ ሕክምነ ዐባይ ለተሐልፍ እባ ገበይ እንፈትሕ እግለ በለቱ። ጅና ሐቆ ትወለዳ፣ ምነ አምዕል ለትወለዳታ አስክ አምዕል ለዕምሩ 5 ሰነት በጽሐተ ሄኒ፣ ፍድኢት አውመ ሄኒ ክታበት አምራድ ሀላ ናይ ቫይረስ እብ ፍድኢት ሌጠ ለልዳፈዕ በህለቱ። ደወ ለኢአለቡቱ እለ አምራድ እሊ ሄኒ፣ ሰበት እሊ ለአምራድ እሊ እብ ፍድኢት አውመ ሄኒ እብ ክታበት ሌጠ ቱ ለዳፍዕ ወቃየቱ ህታተን ኢኮኒ እንደ መጽአከ ለትወድዩ አለቡኒ በለቱ። ሰበት እሊ ፍድኢት ምነ ዶል እለ ትውለድ እንደ አንበታታ አስክ ሰነት ወ6 ሸህር ፍድኢት ቡ። ምን 6 ሸህር አስክ 5 ሰነት ሀለ ሄኒ ናይ ፌተሚን አውመ ሄኒ ግጥረት ነስእ በለቱ። ዲብ እሊመ ሄኒ ብዙሕ እንሸቂ በለቱ። እግል እሊመ ሄኒ ዲበ በርናምጅነ አውለውያት እንደ ሀብና ስታትነ እንደ አፍገርና እግል እሊ ሓጃት እሊ አውለውየት ነህይብ፣ ዲበ ስታትነ እንደ አቴና ቀደም እለ ብጹሕ ለዐላ ወእግል ልእረግ ለትበጸሕ ልቡ እንዴ እንቤ ስታትነ እንደ አፍገርና ንትበገስ በለቱ። ምስል እሎም ሄኒ ለአምራድ እግል ልዳፍዖ ለቦም ክእነ ለብል ዐልኮ፣ ሒንከ እብ ሒኑከ ዲበ ስታትነ እንደ አቴና፣ ሐቴከ ዲበ ሒና፣ ሐቴከ ዲበ ሒና መዳፍዐት ወክፋሕ እንወዴ እግለ በለቱ። ከአዜ ለውላደት እበ ናየ ዓፍየት ወዓፍየት ጅነ እግል አንብት እግልኩም እለ በርናምጅ ዓምቱ፣ በዓፍየት ወዓፍየት ጅነ እግል አንብት ሐቅ ሐዜኮ ምን ገብእ፣ ዓፍየት ወጅና ዲብ እለ ምዴርያትና ብዙሕ እንሸቂ እበ በህለቱ። አውለውየት እንደ ሀብና ሄኒ እግለ ቃንጣም ሕነ በህለቱ። ለብዕድመ ነኦድም ምኑ በህለት ኢኮን፣ ላኪን ምነ አውለውያት ሄኒ አውለውየት እንደ ሀብና እግለ ለህይ እንወዴ በህለቱ። ሰበት እሊ ሐቲ እም ቀደም ምነ አምዕል ለሐነት ሐነናታ አስክ አምዕል ለትወለዳታ ዲብ ሐቴ ዲብ እሊ ክላል ናየ ሕምል እሊ ሰማን ደርበት ምን ልውሕድ ዲብ ሕክምና ሰማን ዶል እንደ አትቀባበለት ዓፍየታ ወዓፍየተ ዐልቀት ለዲበ ጅዋ ዲብ ቀበት ርሕም ሀለ እሊ እግል ልትረአ ወእግል ልትከሸፍ እግላ ነአተባበ። እሊ እግል ልግበእ ሄኒ ዲብ ደዋይሕ እንገይስ ተውዕያት እንወዴ። ሕነ ሌጠ እንዴ ኢገብእ እሊ በርናምጅ እሊ ሄኒ ዓመት እሊ በርናምጅ ናይ ዓፍየት ብልካስ ምስል ዓፍየት ወዓፍየት ጅነ ለትጻበጥ ሕነ ሌጠ እንዴ ኢንገብእ ምስልነ ለሻርኮ ብዝሓም ሀለው በህለቱ። ለጅነት ናይ ምዴርየት ህሌት ዓመተን እግል እሊ በርናምጅ እሊ ምስልነ እንዴ ጸብጠቶ ትገይስ እቡ በህለቱ። ዲብ መጅተማዕ ለሸዐብ እግል ለአጅተምዕ እግልነ ሳዕዱነ፣ ተውዕያት ለህይቡ እግልነ፣ ምስልነ ገይሶ ህቶምመ፣ ዲብ እሊ በርናምጅ እሊ ብዙሕ ወዱ እግልነ ወሳዕዱነ በህለቱ። ከአዜ ለዓምሉ እም ምን ለተአንበት በህለቱ። ለዓፍየት ናይ እም ወለጅነ ምነ አምዕል እሲት ተሐንናተ ምነ ለነብት። እለ እሲት እለ ስክ ወልድ ትከሸፍ ዓፍየታ ትርኢ። ዲብ ምግብ አዩ ካለ ሳደፈ ምን ትገብእ፣ አዩ ካለ ሳደፈ ምን ትገብእ ዲብ ምግብ ሄኒ በርናምጅ ገብእ እግሉ በህለቱ። ለትቃደር ገአ ምስልነ ምን ገብእ ዲብ እለ ሕክምናነ ዲብ እለ ዓፍያትነ ምን ቅሩብ ሕነ እንደዊ ሐጋባነ እትለ ምስልነ ምን ግድራትነ ወለዐልመ ገብአት ምን ትገብእ ሄኒ እብ ሻፍግ ቀደም ዲብ ብዙሕ መሻክል ዲብ ነፍሳ ወዲብ ጅናሀ ቀዳማት ምን ልትከሬ ሄኒ አስክ ሕክምና ዐባይ ዲብ እሊ መስተሽፍያት ለዐበይ ስክ ትስነይ ወአስክ ባርንቶ እሊ እከ በህለቱ። ሐቆ ቀርበት ሐቆ ዲብ ቅሩብ ውላድ በጽሐትመ ሄኒ 7 ሸህር 8 ሸህር ሐቆ በጽሐትመ ሄኒ ምስልነ ነአሰኩበ ዲብ እለ መርከዝ ናይ ዓፍየት በህለቱ። አንስ ምስለ ልትጸበር ዲበ ቤት ብነ። መጸበር ሀለ እግልነ። እሊ መጸበር እሊ ሄኒ እብሊ መጅተመዕ እሊ ኖሱ ለሸገቱ በህለቱ። ዲብ እሊ መጸበር እሊ ትጸበር አዜ እለን ክለን ኢኮኒኒ። ምነ ቅራዕ ረይም ለመጽአ። ምን ረይም ለመጽአ ተን እለ ቃበ ምስልነ ለሀላ፣ ምስልነ ለሀላ ምን ቅራዕ በዲር ለመጽአ ዲብ እሊ አንስ ልትጸበረ ዲቡ ልትጸበራ ወእስክ አምዕል ለዕለተን ተምማታ ለተእሪከን ተምማታ ዲቡ ልትጸበራ ወአክር ዲብ መርከዝ ዓፍየት ምስልነ ወልደ በህለቱ። ሐቆሁመ ሄኒ ሐቆ ሰለስ ዮም ሙስና ጸበጠ ዲብ ሕክምና፣ አው ለእኑ ሐቆ ሕርስ ለመጽእ አው ሐቆ ውላደት ለመጽእ መሻክል ሰበት ሀለ፣ ያኒ ሰለስ ዮም ምስና ለአጸንሐካ ዓፍየታ፣ ጸሓታ ከፎ ህሌት፣ ጸሓት ጅናሃ ከፎ ህሌት፣ ኩሉ እንዴ እሉ እንዴ ገንሐነ እግላ ወምን ቅሩብ እንዴ ርኢናሁ እንሳርሐ በለቱ። ወላመ ጅነ ህኒ ሐቆ ዲብ እለ ልትወለድ ፍርሰት ቡ፣ ፍድኢት ዲበ 0 ሰዓት ለትትነሰእ እለ ነሲእ በለቱ። ሐቆ ትወለደ ጅነ ፍድኢት ነሲእ፣ ምን እለ ዓመት እለ እንዴ አንበታ ፍድኢቱ ናስእ ሀለ በለቱ። ወብላ ሐቆ ጅና ትወለዳመ ሄኒ፣ ለጅናመ ሄኒ ዲብ ክል መዋዒዱካ ለፍድኢት እግል ልንሰእ ከምሰል ቡመ ሄኒ፣ ነአስላኦመ ሄኒ፣ እብል ዐለ እሊመ ሄኒ ምክር ወሐብር ነህይብ በለቱ። እሲት ሐቆ ወልደት ወለጅና ሐቆ ሳርሐው፣ ሐቆሁመ ሄኒ መታብዐት እንወዴ እግሎም፣ እግለ ጅና አሰክ 5 ሰነት በጤሕ ፍድኢቱ እግል ኢለአቃርጭ በለቱ። ለመዋዒድ ዲብ መዋዒድካ እግል ትምጸእ ከምሰል በ ነአስለ በለቱ። ሕና ደሞ እንወዴ ከምሰል በራምጅ ምጻብጣም ሕና ዲብ መአሰሳትና ሸሀር ሐቴ እንዴ ሐለፍነ ዲብ ሳልስ ሸሀር አጅሂዛትነ እንዴ ጠባጥና ዲበ ቀራዕ እንገይስ ወፍድኢት ነህይቦም እግለ አጀኒት በለቱ። እንሰር ለለዐረ ለምስነ ለሀላ፣ ምስነ ገቢእ እንሰር ሀላ። እሎም ላኪን እብ አዩ መሻክል፣ ምስል ሓለት ዝሩፍ ልግባእ፣ ምስል ሪም ናይ በለድ ልግባእ፣ ምስል ዐደም ናይ መዋሰላት ልግባእ፣ ዲብ ሰዓቶም እግል ልምጽኡነ ለኢቀድሮ ላኪን፣ እግል እሎም ላኪን አጅሂዘት ናይነ ናይ ፍድኢት እንዴ ጸባጥና ዲበ ደዋይሖም እንገይሶም ወዲቡ ሄኒ ፍድኢቶም ነህይቦም ማለት ቱ። እሊ ናይ ፍድኢት ሌጠ እንዴ ገብእ፣ ምስሉመ ሄኒ አንስ ዐመሲ ዲቡ እንዴ ገስነ እንከሽፈን። ዲበ መናጥቅ እንዴ ገስነ እንከሽፈን ማለት ቱ። እላንመ ሄኒ እንከሽፈን ወሐቆ ቅሩብ ርኤናሃ ሐቆ አልሙሁም ምስላ አሽሁረ ለገይስ መ ሄኒ ሐብረ ወምክር እንዴ ነስአነ ምነ እግል ትምጠእ ሐቀባ ምስልነ ነአመጽአ ወእቡሃና መዋዒድ እንዴ ሀብናሃ እግል ትዋስል ከምሰል በ እንወዴ በለቱ። ብዕድ መ ሀለ፣ አፍሀሞት ሸዐብ ምህመት ሰበት በ፣ ዲብ እለ አሽቃልኩም መመስል አዳም ኢፈሀመ ምን ገብእ ሐቴ እግል ሊዴ ኢቀድርኒ። መፋሀመት ዲብ እምብል እት ህሌና፣ ዲበ ስራይ ልትነሰእ እት ሀላ ከፎ እግል ልንሰኦ ክምሰል ብዲቡ፣ ወተ ክምሰልሁ ሄኒ ኢስራዩ ህይ እግል ልንሰእ ክምሰል አለቡ። እለ አመረ ምን ገብእ፣ ዲብ ዓፍየት እግል ልንጃሕ ቀድር በህለት ቱ፣ ከሸቅልኩም መመስል ዲቡ። እሊ ተውዕያት እሊ እንወድዩ፣ እሊ ተውዕያት ሀላ ክእነ እብ በራምጅ ለጻብጣሙ ተውዕያት ሀላ። ዲባ ናይነ ስታት አዜ ክእነ እብለከ ለህሌኮ፣ ክመ በዲር እብለ ዐልኮ፣ ሕነ እንዴ ነአነብት ናይ ሰነት ስታት ቱ ነአፈግር። ዲብ እሊ ናየ ሰነት ስታት ሒን ከእበ ሒና፣ ሒን ከእበ ሒና፣ ዲብ እሊ ሒን እሊ፣ ዲብ እሊ ሰለስ ሸሀር ለአወላብያን እብ ዐል ናይ ዓፍየት እም ወዓፍየት ጅና ወክሽቦ አዋልድ አንሳት እንወዴ። ዲበ ካልኣይ ፈትረት ሄኒ አውመ ሄኒ ዲበ ካልኣይ ሒን ናያ ሰነት ሄኒ እብ ዐል ናይ መላርያት ምን ገብእ፣ እሊ እብ ሐማት ለተዓደ ጀርምስ ነዳፈት ድዋር እብሊ ወዲ በለቱ። ምስለ ሒነ ልትጋየስ ዓመተን ዲበ ሰነት ለአፍገርናሁ ለበራምጅነ ለስታት ለናይነ እቡት ልንገይስ በለቱ። ተአወለይተ ሰነት ሐቆ አቴት፣ ከለ ሰነት እላ ሐቆ ገረ ሀብና፣ ና ሰነት ለሐልፈት ተቅይምና ቆፋ ዐላ። ኢጃብያትነ መ ዐለ ወሰልብያትነ ዲብ መ ዐለ። እሊ እንዴ ርኤና፣ ምን እሊ እንዴ በገስነው ቱ ሕነ ዲበ ትመጽእ ለህሌት ሰነት ሄኒ ስታት ናይነ ነአፈግር በለቱ። ክል ተውዕያት እሊ ዲብ አዩ ፈትረቱ፣ ዲበ ስታት ለናይነ ኡትኡዮም ሕነ በለቱ። ዓፍየት እም ወዓፍየት ጅና፣ እብ ዐል ናይ ዓፍየት እም ወዓፍየት ጅና ሚ ዶል ቱ ለተውዕያት እንወዴ ወዲበ ሰነት ከም መረቱ ዲበ በራምጅነ ነኦትዩ አትላ። እብ ዐል ናይ አምራድ ምስል ሒን ለመጽኦ አምራድ ሐቅ ሀላመ ሄኒ ምን ሚ ዶል ቱ ለብል አምራድ እሊመ ሄኒ ተውዕያት ወከፋሕ እንወዴ እግሉ ወእግለ መጅተማዕ ነአፍህሙ ሄኒ ዲበ ወክዱ እሊመ ሄኒ ናይ ስታት እፍጉራም እግል ሕነ። ከአዜ ዲበ በራምጅነ ሰበት ኡትያም ሕነ ሐቴከ ዲበ ተእሪከ ወዲበ ዕላታ እብሊት ልንጊስ በለት። አምራድ ሀላ አህምየት ለልትሀየቦ፣ መሰለን ዲብ ዐድና ክም መላርየት ለመስል ጅርሰት ለወደ ዲብና ሰበት ሀላ፣ ዲብ አያ ወክድ መጽእ ወከፎ ሄኒ እግል ንዳፍዖ እንቀድር ለልብል ሽቁል ክምሰል ለትሐዜነ እምር ቱ። ወእሊ ሄኒ፣ መሰለን፣ ዲብ ንዋይ ወምን ንዋይ ከማን ሀላ ለማጽእ፣ መሰለን፣ እብ ንዋይ ምን ሐሊብ ወለኢባሽላ ስጋ ሰበት ሀላ፣ እሊማ፣ ቆሪና እንደ ትረአ ለአዳም እግል ልፍሀሙ ለልብል ረአይ ብና ዲብ እሊ ምር እግል ተሀበነ ትቀድር። እሊ ፍንቱይ መጃል ነህይቡ በህለት ቱ። እሊ ክል ዶል ዲበ መአሰሳት ለናይነ አውመ ሄኒ፣ ዲበ ስታት ለናይነ ለእፍጉሮም ህሌነ በርናምጅ ሌጥ እንዴ ኢገብእ፣ ሱድፈ ለመጽአከ ሕማማት ሀለ፣ እሊ ህን ዲበ አካኖቱ ተካሮ ወዲበ አካኖቱ በርናምጅ ትወዴ እግሉ በህለት ቱ። አዜ ፍዕለን ክእነ እለ ትብሎ ለዐልኩም አምራድ ሀላ፣ ምን እሊ እብ ምን ንዋይ ለልትዓዴ ሕማም ሀላ፣ ፍዕለን እሊ ከምሰለ ክርክብ ልቡሉ ምን ንዋይ ለብሂመት ሕማም ዐለ ዲያ ምን ገብእ፣ እበ ጠዓመ ናየ እንደ ወዳ ዲብ አዳም ለትዓደ በህለት ቱ። እሊ ለጠዓም እምብል እንደ ህሌነ ሄኒ ሐሊብ እግል ልግበእ ቀድር ወስገ እግል ልግበእ ቀድር። ጠዓም ናይ ንዋይ እለን ክልኤተ ለኦሮ ወድ ሚን አድም ለአነሳን በህለት ቱ። አዜ ሐሊብ ኢትስተው አውመ ሄኒ ስገ ኢትብልዖ እንዴ ኢገብእ፣ ለሐሊብ እንደ ተሐለባ ዋጅብ እግል ልፍላሕ ብዲቡ። ግሙሽ እግል ልግበእ ለቡ ለሐሊብ። ምን ልውሕድ መልአል 10 ደቂቀት ሐሊብ እሳት እግል ልግበእ ብዲቡ። አዜ ዲብ መጅተመዕነ ምን ልምድታ ሐሊብ ፋሌሕ ማይ ወደ ዲቡ። ካልአይት መረት ፋሌሕ ማይ ወደ ዲቡ። ሳልሰይት መረት ወፋሌሕ ማይ ወደ ዲቡ። እለ ኸጣእ ተ። ወላ መጅተመዕነ እለ እግል ልድረስ ምነ በህለት ቱ። ለጀርምስ እግል ሊሙት አው መዕላ፣ እንተ ማይ ሐቀ ወዴከ ዲቡ መላል፣ እግለ ጀርምስ ዛቱ በክት ሀብካሁ እግል ልትፋረህ። ለጀርምስ መይት ይሀላኒ። አዜ ሐሊብ ሰለስ መራት አፍልሐናሁ ልትበህል። ሰለስ መራት አፍልሖት ካፊ ኢኮኒን። ለሐሊብ ዲብ ግራብ ወሴዕ እንደ ፈልሐ ኖሱ ተሐት ልገይስ። አውመ ሄኒ ድማን ወደገለብ ምን ተብሉ፣ አውመ ሄኒ እብ አዩ ከማሸት፣ አውመ ሄኒ አዩ መዕለቀት እበ ክእነ እምን ደግርጎ ለሐሊብ ኖሱ ተሐት ለአቀብል በህለት ቱ። ሰበት እሊ ለአዳምና ለሐሊብ አፍልሖት፣ ሐሊብ ዲብ ማይ ዲብ እሳት ክርሸት ሌጠ ኢኮኒን። ለሐሊብ ምነ ዶል ለእለ ፈለክ እግል ሊበል ለብላተ፣ ምነ ዶል እግል ሐረከት ለነበታታ፣ ምን እሊ ወክድ እሊ እንተ ሕሰብ እግሉ ወዘበን ሀቡ። ማይ ኢለአትሐዝዩ ክል ርእሱ። ማይ ኢለአትሐዝዩ። ሰበት በርድ ሀላ። ሰበት በርድ ሀላ፣ እግለ ጀርምስ እግል ልትፋሬ እንተ ዛቱ በክት ፈትሐከ እግሉ። እለ እግል ትደገም ለብዲባት አዳም እግል ለአምራ ቡ። ወኩሉ መጅተመዕ ሕነ ኩል ዶል እምብላ፣ ምስለ መጅተመዕ ለምስሉ ነአጅተምዕ ህሌነ እምብላ፣ ወእንደግመ ህሌነ፣ ዓመተን እለ ኸጣእ ተ በህለት ቱ። ለሐሊብ እሳት አፍልሖት ለብህሉ እሳት ማይ ዲብ ማይ ክርት፣ እሳት ሐሊብ ዲብ ማይ ክርት እንዴ ገብእ፣ ለሐሊብ ሰኒ እግል ልፍላሕ ብዲቡ። ለጀርምስ እግል ሊሙት ብዲቡ። ሰበት እሊ ለጀርምስ ኢሞተ ምን ትገብእ፣ ለሐሊብ እሊ ጀርምስ ብዲቡ ወእግል ልሰቴቱ ወእንደ ሳታመ ሄኒ ዲበ ወድ ሚን አድም ደረር እግል ለምጽኢቱ በህለት ቱ። ክእነ ለብሮሴለ ለብህሉ እለ ክርክብ ለብህሉ ሀላ፣ እሊ መረድ እሊ ዲበ ጅስም ገይስ። ወአልሙም ዐዋርሕ ከሊ፣ ዐዋርሕ ከሊ ወአሽሁር ከሊ ምስልካ። አወል እንደ መጽአካ፣ አያም አወል እንደ መጽአካ፣ ክእነ ከርሐዝ ወከንከኒት፣ ወጃዕ መፋስል፣ ወጃዕ ረአስ፣ ወጃዕ ኤጣት፣ እሊ አሽሄር ናይ መላርየት ለመስል እቡ ለአንብት በህለት ቱ። ለሀበት ወደ ዲብካ፣ ለለሀበት እድለ ናይካ፣ ለለሀበት ናየ እሊ ሕማም እሊ ለሀበቱ ጤነ በ፣ ሸመት በ፣ ፍንቲ ሸመት በ፣ ፍንቲ ሸመት በ። ለሀበት ወዴ ምስል ዘበን ሄኒ እለ አሸይር እሊ ለአሸይር ለከራ ሐዝ ለዐላ ሽውያ ለደረጀት ለናይ ሐዝ ናቅስ ወለፍቱር ዋስል ምስልካ። ወጀዕ መፋስል ወወጀዕ ኤጣትመ ሄኒ ምስልካ ዋስል በህለት ቱ። አክር ለጀርምስ ዲብ አያ ተርፍ፣ ዲብ አያ ገይስ፣ ዲባ መፋስል ወዲባ ዐጭሞታት ዲቡ ልትገሴ። ዲቡ ልትገሴ። ከእስክ እብሊ ሕማም እሊ፣ እሊ ሕማም እሊ እንዴ ልትአመር ዲቦም ብዙሕ ለወዱ ዲቦም አዳም ወብዙሕ አዳም ዐራት ለጸብጠቡ ወለትዓቀሎ እቡ ዐዞ አለቦም። ሰበት እሊ፣ እሊ ሕማም እሊ ምኑ ማጽኢቱ አዜ? ምን ንዋይ ማጽኢቱ። አው ስጋ፣ ስጋ ጥራይ ባልዒቱ፣ አውመ ሄኒ ሐሊብ ስኒ ለኢፋልሐ ወሐሊብ ግሙሽ ሳቲቱ በህለት ነፈር ለብሂመት እለ ዐለት የበለት። ሰበት እሊ ምን በሃይም ለመጽእ ሕማም ሀላ፣ ለብሂመት መምክን ዑፊት ታ፣ ብዲበ መረድ ወለ ብዲበ እሙር ኢኮኒኒ። እንተ ላኪን ናይከ ትወዴ። እግልከ ለዋጅበከ፣ እግልከ ለዝመከ፣ እሊ ሓጃት እሊ እሉ ትወዴ ወእቡ ተአክተሙ ወእቡ ተአክልስ በ። እሊ መረድ እሊ መምክን ተአመራ፣ ፍሑሳት ገብእ እግሉ፣ ወሐቀ ፍሑሳቱመ ወደ ሄኒ ደዋሁ ልትነሰእ እግሉ። ሐቆሃ ላኪን መምክን ፈግር ምንካ፣ ሐቆ ዲበ ዓጭሞታት ወዲበ መፋስል ሐቆ በጽሐ ላኪን ለደዋሁ መናስን እንታ ዘበን ፈትረት ከልእ ምስልካ። እግል ልፍገር ምንካ እብ ሰሁለት ኢፈግር ምንካ ንበለቱ። አስክ ለዓቅለካ ወኤጣትካ አስክ ትትከርከር ወጅስምካ አስክ ለሐውን ሐቆ ባጽሐላ እሊ መረድ እሊ ምስልካ ፈትረት ነስእ በለቱ ወላ ሐቆ ሐመዳው በለቱ። ከአዜ እሊ መረድ እሊ ክእነ መስል በለቱ ምን አምራድ ምን ናይ ሐይዋናት ለተዓዳደ አምራድ ዎሮት በለቱ። እሊ ሌጠ እንዴ ገብእ ምን አክላብ ለልትዓዴ አምራድ ሀላ፣ እብ ቫይረስ ለልትዓዴ አምራድ ሀላ፣ እብ ቫይረስ ለልትዓዴ አምራድ ርኤና እብል ከም ክልብ በለቱ። ናይ ክልብ ሽርዑን አምራድ ሀላ። እሊመ ሄነ ከዛልክ ክልብ ውዛረት ሐርስ ፍዲት አውመ ሄኒ ክታበት ተህይቡ። ወዲብ ስስ ሸህርቱ ዲብ ሰነቱ ዐለ ሐሰብ ለነቲጀት ለናየ ፍዲት ናዮም ምን ደረው መዋዒድ ወዱ እግሉ በለቱ። አክላብ ናይ ሻርዕ ሀላ፣ ቀሪም ለእሉብ አክላብ ሀላ። ሰበት እሊ አዳም እብ ክልብ እንደ ትነከሸ ለመጽኢመ አዳም ብዙሕ ቱ በለቱ። አዜ ብዕድ ማ ህለ፣ ሕነ ለአሳስ ለገብአ ለሸዐብና ሙጅተመዕና ለለትሐዜ ጋራት ዲቡ ትንህድግ ለህሌነ። መሰለን፣ ኒበል፣ ዐዋዲ እግል ማን ገንሕ አመሮት ለአትሐዜ። እግል መን ቱ ለትሐድጉ ወእግል መን ቱ ለትወደእ ቱ መሰል ክሽፎ። ወለት አንሰይት ወሕጻን ቤልና ምን ገዘ ለበዝሕ ዲብ አወለት አንሳት እግል ልትረፍ ለሀለ እግሉ ክምሰልቱ ቱ ለልትሸረሕ። ወዲብ ውላድ ተብዕን ሄኒ፣ አልሙሂም እንቱም ሰበት ተእምሩ፣ እሊ ፈርግ ናዩ እንደ አሰአልከኒ፣ መዕናሃ ዲበ ናይ አወለት አንሳት፣ ሚ ግሊት ሀለ እግሉ፣ ሚ ተቅይር እግል ለምጽእ ሀለ እግሉ ሙጅተማዕ ትብል? እለ ዓመተን ለሙጅተማዕ ሰኒ ሀላ፣ ቀደም እላ ፍዕለን ብልካስ እሊ ድንጉር ዓዳት ገለ ገለ ሀላ፣ ብልካስ እግል አዋልድ አንሳት፣ ምስል አዋልድ አንሳት ለጻበጥ ሐቆ ርኤና፣ ክሽቦ ናይ አዋልድ አንሳት ሀለ በህለቱ። ክሽቦ ናይ አዋልድ አንሳት እግለ ዶሩ ደረር ለመጽእ ክሽቦ ሀለ። ወሐቆ ዐቤት ደረር ለመጽእ ብዲባ፣ ዲብ ወክድ ወላዳት መሻክል ሰብብ ዲባ፣ ብዙሕ ቱ መሻክል በለቱ። ሐተ አንሰይት፣ ሐቆ ከሸበት ዲበ ዶላ ነዲፍ እግል ትትቀድር። እብ ሰበብ ናይ እሊ ነዲፍ እሊ ደም ብዙሕ ገይስ ምና ወብዙሕ ነዲፍ ወዴ። እብ ሰበብ ነዲፍ እንትሃባት እግል ልምጸእ ቀድር፣ ድዑፋት ናይ ደም እግል ልትወደቅ ቀድር፣ ብዙሕ መሻክል ልሰብብ ዲበ ቀድር በለቱ። እሊ ሌጠ እንዴ ኢገብእ፣ ሐቆ ዐቤትመ ሐቆ ስነት ሰብ በጽሐትመ፣ ዲብ ወክድ ወላዳትመ ሄኒ መሻክል ለመጽእ ዲበ ብዙሕ ቱ በለቱ። ለእኑ አደም ልብላካ ምና ኢትከሸበት አንሰይት ልትወለድ ጅና ዐልቀት ንኡሽ እግል ሊሙት ለቡቱ በክት፣ ማልአል 10 ዕጽፍ፣ ማልአል 10 ዕጽፍ ናየ ምነ ኢትከሸበት ልትወለድ አንሰይት በዜሕ ልብለከ ማለት። አዜ ለመሻክል ዲበ መጽእ፣ ዲበ አንሰይት መጽእ፣ ወዓመተን ዲበ አንሰይት ሰበት መጽአ ላመ ሄኒ ለዐልቀት ለዲብ ጅዋተ ሄኒ ምን ለሀላመ ሄኒ ዲብ እሊ ወክደ ውላዳትመ እብ ሰበብ ናይ እሊ ሀደፍ ገብእ። ሰበት እሊ፣ እሊ ትንጉር ዓዳት እሊ እግል ልትረፍ ለቡ፣ ወለ መጅተማዕ ለመደረቱ እንደ አመራ እግል ልእዘም ምኑ ወእግል አካኑ ለአብጽሕ ቡ ቱ በህለቱ። አልበላ ሙምክን አዜ ለሐይስ ሀለ ዓመተን ምነ በዲር ዐላ፣ ለእኑ ለመጅተማዕ ተውዕያት ነስእ ሀላ፣ ወዛረት ዓፍየት ወእብ እዳራት እብ እትሓዳት ምን ገብእ፣ አልሙሂም ዓመተን፣ ገሌ እግል ይሕደግ ምኖም ዓመተን ምስለ ውዛረት ዓፍየት ምስለ ለሸጌ ለጅነት ህሌት በህለቱ። እላ ለጅነት እላ ብልካስ ዲብ እሊ ክሽቦ እሊ ወዲብ እሊ ዐዋዲ እግል ልትረፍ ለቡ እንዴ ሸጌ ብዙሕ ወዴ ህሌት ወነቲጀት ትትረከብ ምኑ ለህሌት በህለቱ። ሰበት እሊ፣ እሊ እግል አንሰይት ዲበ ዶለ እንዴ ገብእ፣ እግል መስተቅበል ናየ አንሰይት ወእግል መስተቅበል ናየ ጅናሃ ለከሳር ለገብእ ቱ በለት። ሰበት እሊ፣ እሊ ለመጅተማዕ እግል ልፍሀሙ ወእግል ልእዘም ምኑ ወእግል ለአትርፉ ለቡ ቱ በለት። ብዕድ መሰለን ዲብ እሊ ሕነ እግል ንርፈዕ ለዐለ እግልና ለኢረፍዐናሁ ሀላ እግል ኒበል እንቀድር፣ ከእብ እንክርካ እግል ተሀበና ለትቀድር ረአይ ምን ለህሌ ዲብ አክር በክት እግል ነሀበካ። ኮይስ። አክር እግል ትሃገ እበ ለሐዜ መሽኩር። አክር እግል ትሃገ እበ ለሐዜ እብ ዐል ናይ ንስአት ናይ ደዋ። ኦሮ ሕሙም ዲብ ዓፍየት አውመ ሄነ ዲብ በዐል ምህነት ናይ ዓፍየት እንደ መጽአ ለደዋሁ ምነ መአሰሰት ዓፍየት እንደ ነስአዩ እግል ልክምሉ ከምስል ብዲቡ በህለት ቱ። አዜ ለመጅተማዕና ሕክምነ ግስኮ ወእሊ ደዋ ነስአኮ ሌጥ እንዴ ኢትገብእ እንደ ጌሳ ለደዋሁ ከምሰለ ምክር ወከምሰለ ሐብሬ ለሐኪም ቤለዩተ እግል ሊደዩ በህለት ቱ። ደዋ ሕሙም እንደ ጌሳ፣ መአሰሰት ዓፍየት ጌሳ፣ ትረአ፣ ትፈሐሳ፣ መራትከ እሊ ቱ ትበሀላ፣ ከደዋሁ ነስአ። መምክን ገሌሆም ናፍዖም ወገሌሆም ሄኒ ኢሳድፍ ምስሎም ነ። ኢሳደፈ ምን ገብእ እንተ ዲብ ሐኪም ብዕድ እንደ ግስካ፣ እሊ ደዋ እሊ ኢነፍዔኒ፣ ደዋ ብዕድ ሀብኒ እግል ቲብሉ አለብካኒ። ዲብ ሐኪምከ ለበዲር ርኤከ ዲብ እንደ አቅበልካ፣ አነ ክእነ ዐመል ክእነ ክእነ ማጽእከ ዐልኮ፣ ወክእነ አዕራድ ዐለ ዲብዬ፣ ወክእነ ደዋ ሀብከኒ፣ ወእሊ ደዋ እሊ ኢነፍዔኒ እንደ ቤላ፣ ዲብ ሐኪሙ ለበዲር አቅበለ ዲቡ እግል ልበለቶ። ለእኑ ለተእሪክ ለናዩ ሕማሙ ወላ እንትብሉ ሙስዳ ለበለቱ። እሊ ደዋ እሊ ኢነፍዔከ ምን ገብእ አቅብለኒ ልብሎመ ሰብ ምህነት ሀለው በለቱ። አድላ እግል ምሰዴከ ለሕሙም እንደ ጌሳ ለደዋ ኢሳደፈ ምስሉ ምን ገብእ፣ ዲበ በዐለ ምህነት ለበዲር ነስአዩ ምኑ እንደ አቅበላ ደዋሁ እግል ልዋስል ብዲቡ በለቱ። ካልእ ዲብ ዝካናት ወዲብ ፋርማሲዮታት ግን እንዴ ኢገይስ የኒ፣ አወል ለመጅተማዕ ዲበ ሕክምና እተ መአሰሰት ዓፍየት እንደ መጣ፣ ከምነ ሕማሙ እንደ አመራ ሐቆሃ ቱ ለገይስ ለብዕድ በለቱ። አወል ላኪን ለሕሙም ዲብ መአሰሰት ናይ ዓፍየት ናይ ሕኩመት ልምጽእ በለቱ። ሐቆሃ ገድም ምነ መርከዛ፣ ምነ መአሰሰት ዓፍየት እንደ ነስአ ደዋሁ አውመ ሄኒ ለበዐለ ምህነት ዓፍየት ዲበ ሕክምና ለሀለ እንደ ሸከሰዩ እግሉ እበ ወረገቱ ዲበ ሐቆ ዲበ መአሰሰት ዓፍየት ሐቆ ኢጸንሐዩ ለደዋ እሊ እበ ወረገቱ ለሐኪም ሸከሰዩ እግሉ ምህነት ሰባዕ እበ ዲበ ፋርማሲየት አውመ ሄነ ዲበ ሰይድልየት እንደ ጌሳ ምኑ ደዋሁ እግል ልንሰኡ በለቱ። ሐቆመ ኢሻብሀ እቡ አውመ ሄነ ሐቆመ ኢሳደፈ ምስሉ ለደዋ እሊ ሄኒ ለሐኪሙ ለበዲር ሸከሰዩ ዲቡ እንደ አቅበላ ለደዋሁ እግል ልዋስል ቡ በለቱ። ሐቴ እላታ ካልእ ሄኒ ኦሮ ደዋ ናፍዖ። ወዲብ መጅተማዕነ መምክን መሀላ አነ ከእነ ሕሙም ዐልኮ ወእሊ ደዋ እሊ ነስአኮ፣ እንካ እንታመ እሊ ደዋ እሊ ክእነ ኒስ፣ አውመ ሄኒ አነ በስ ከል አሒድ እሊ መረድ ለናይካቱ ለሀለ ዲብዬ አምር ህሌካ፣ ክእነ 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 ወዴነ ለሀለ ሐቆ ልብሉ፣ ልክዕ እሊ መረድ እሊ ቱ አነ በስ ለሀለ ዲብዬ፣ ወምን አካን ፍላን እሊ ከብሱላት እሊ ነስአኮ ወጠዋሊ እንደ ግስካ ከብሱላትካ ንሳእ ልብሉ። ወጠዋሊ ለሀይ መረዱ አምር ኢኮ ሐቴመ ለስዕብ ወከብሱላቱ ነሲ አልሙህም ወባሁ ግርቡ በለቱ። መረድ ሄኒ ለጠወር ዲብ ሐሪት ሄኒ ዲብ መሻክል፣ ዲብ መትሐባላክ፣ ዲብ ሞት ለአበጽሕ በለቱ። እሊመ ሄኒ ለመጅተማዕ እግል ልእዘም ምኑ ለቡ ወእሊ እግል ለአጅተንቡ ለቡ ቱ በለቱ። ሰበት እሊ ዲበ ዓፍየት እንደ ጌሳ ምስሎም ምስለ ሰበብ ህለ ተፋሀመ ሐቆሃ ደዋሁ እግል ልንሰኡ በለቱ። እለ ሌጠ እንዴ ኢትገብእ ኦሮመ ሄኒ ደዋ ነሲ ወላ ደዋ ሙምክን ዲብ ቃበት ክልኤ ሰለስ ዮም ነፍሱ ተሐዬ አውመ ሄኒ ለአሸይር ሽውየ ቃልል ምኑ። ኦሮ መልህዩ አውመ ሄኒ ምነ እስረት ለናዩ እሊ መረድ እሊ ልርአ ዲቡ። አነ ሸባህ ህሌኮ፣ እንካ እንተ እሊ ደዋ እሊ፣ አነ ገዱም ሸባህ ህሌኮ ልብሉከ ለህይ ለህይቡ። ለጀርምስ ማይት ይሃላኒ። ህቱ ሽውየ ከፋ ዲቡ። ለጀርምስ ላኪን ዐደድ ቡ፣ ለዲቡ መይት። ለጀርምስ ዐደድ ቡ። እሊ ጀርምስ እሊ እንዴ ኢመይት እንተ ተሐድጉ ህሌካ። እብሊ ዲብ ክልኤ መሻክል ቱ ልትከረር ለሀለ እሊ። ሐቴ እግለ ጀርምስ ካልእ መረት እግል ልትገሱ በክት ለህይቡ ሀላ። ካልእ ሄኒ ለመካፋት ለናየ ደዋ እግለ ለአጣውር ሀለ በለቱ። ለደዋ እሊ በዲሮ ቆሮጭ ዐላ። እምበል ዋጅብ ሐቆ ነዋስ ዐላ፣ ካልእ መረት ሐቆ ደግሙ ልሽገ ዲብ ኢቀድር ለደዋ እሊ። አውመ ሄነ ክመ ለትሐዜ ነቲጀት እግል ለምጽእ ዲብ ኢቀድር በለት። ለእኑ በዲር አቃረጨዩ። ለዐደድ ለብሁል ለዐላ፣ ለዐደድ ለጀርምስ ምነ ጅስም ለልትበተኩ ዲቡ እንዴ ኢበጽሕ ዐቃረጨዩ። ጀርምስ በዲር ተርፍ ዲብ ዐላ። አዜ ለጀርምስ እግል ልትገሱ ቀድር፣ አውመ ህኒ እግል ልብዛሕ ዲቡ ቀድር። ልጠወር ዲቡ። ካልእ ህኒ ለደወ እሉ ናስእ ዐላ፣ በዲር ሰበት ዋጅብ ኢአትመዩ፣ ወዋጅብ ሰበት ኢነሰዩ፣ ካልእ መረት እንዴ ሐመ ሐቆ ነሰዩ፣ ለደዋመ ህኒ ከምሰለ ለተሐዴ ነቲጀት እግል ለምጽእ ዲቡ ኢቀድር ንበሉት። ሰበት እሊ ለመጅተማዕ እሉ እንዴ ፈሀመ፣ ለደዋሁ እምበል አቃራጮት ዲበ ዐደድ ለሐኪም ቤለዩቱ፣ ዲበ ሳዐታ፣ ዲበ ተእሪክ ክሉ በህለቱ ለእስቡዕ ቱ 5 ዮም ቱ ዲቡ እግል ለአትምሙ በህለት። ምስል ደዋ ለገይስ ወለኢገይስ ናብራ ሀላ፣ እሊመ ሄኒ ምነ በዐል ምህነት ዓፍየት እግል ልንስኡ በህለት። ሰበት እሊ ለመጅተማዕነ እሊ ናየ ደዋ ብልካስ ብዞሕ እግል ልሽገ ዲቡ ወብዞሕ እግል ለአምር ለቡ ቱ በህለት። ምስል ለጻበጥ ሀላ፣ ፍዕለን እሊ አምራድ ለኢልትዓደ አምራድ አዜ ዲብ እሊ ዘበን እሊ በዝሕ ገይስ ሀላ። ከዘቀጥ ወሰከሪ ወእሊታት ዲብ እሊ መጅተማዕ እሊ ብዞሕ ዲብ እሊ አዜ እንዴ በዝሕ ቱ ገይስ ለሀለ በህለቱ። ሰበት እሊ፣ እሊመ ሄነ ክፋሕ እግል ንውዴ እግሉ ብነ በህለቱ። አዜ ገዱም ለኢልትዓደ አምራድ ቱ ለበዝሕ ለሀለ በህለቱ። ሰረጣን እምባዝሕ መጣ። ዘቀጥ ደም እምባዝሕ መጣ። ሰከሪ እምባዝሕ መጣ። እሊ ሄኒ ምስለ እምበልዐ ናብራቱ ለልትጻበጥ። እብለ ለተአቲ ናብራ ህታተ ለትደረነ በህለቱ። ማ ዓይነት ናብራ እምበልዕ ህሌና፣ ወለ ናብራ እለ እምበልዕ ህሌናመ ሄኒ እግል ትፍገር በበህለቱ፣ እብ ለሀበት እግል ትፍገር በበህለቱ፣ እብ ጣቀት እግል ትፍገር በበህለቱ። አዜ እሊ ምን ሔዋናት ልትረከብ ናብራ፣ ከረ ስጋ ሸሓም ለቡ፣ ከረ ሐሊብ ሕፉዝ፣ ወእሊታት እሊ ምስል ለአምራድ ና ዘቀጥ ወና ሰከሪ ብዞሕ ቱ ልትረአ በህለቱ። ከረ ሸሓም፣ ከረ ሐሊብ ሕፉዝ፣ ወእሊታት አዜ ወሐሊብ ዓመተን አዜ እሊ ሰበብ ናይ ዘቀጥ፣ ሰበብ ናይ ሰከሪ፣ ቡን ሀለ ግኖሱ፣ ስጃረት፣ ትምባክ፣ ሰቴ ከምረት። እሊ እግለ መጅተማዕ ዲብ ከዘቀጥ ወዲብ ስከሪ አስባብ ክብ እግሉ ለሀለ እሊ ቱ በህለት። ሰበት እሊ ምስል ዓፍየትከ ለገይስ ሓጀት ምን አትኩል፣ ምን ዕጨይ፣ ሐምሌ፣ ፍሬ፣ እሊታት ቱ ለእግለ ዓፍየትነ እግል ለአስንያ ወእግል ለዓብያ ወእሊ አምራድ እሊ ምኑ እግል ልዳፍዕ እግልና ለቀድር በህለት። ሰበት እሊ አዜ ምን ለብሉና እሊ አቡዩ አብዕብየመ ሐሊብ ሰቱ ዐለው ወእሊ መረድ እሊ ይዐለ እግሎም ዘቀጥ ይሀላ ወስከሪ ይሀላ ልብሉከ በህለቱ። መምክን ዲበ ዘበን ለህይመ ዐለ በዲር ይሕነ ኢንደሌን በህለቱ። መጅተማዕ ለህይ መምክን እለ ልብ ለበልዐ እብ ጣቀት ፈግር ምኑ ተዐሌ። ላኪን እሊ እንደ በልዓከ እንተ ትትገሰ ሐቆ ገብአከ ወሐቆ ሸጌ ኢገብአከ ሄኒ እሊ ዲበ ጅስም ሸሓም ገብእ፣ ሸሓም ገብእ፣ ኮሌስትሮል ገብእ፣ ፍል አክር ሄኒ ሰበብ ናይ ዘቀጥ፣ ስከሪ፣ ፈሸል ገልብ፣ ፈሸል ክላእ እንደ ገብአቱ ለተርፍ በህለቱ። በት እሊ ለመጅተማዕመ እሊመ ሄኒ እንፍሀመዩ ሄኒ እግል ለካፍሕ ምኑ ቡ በህለቱ። ሓይሳም ሙተቅብለትና ለእግል ዮም ዱሉይ ለዐላ በርናምጅ ገለብ ደሓን ዲብ እሊ ታም ሀላ። ከእብ ስሜትኩም እግል ነርስ ዐብዱላሂ ሁመድ መስኡል መርከዝ ዓፍየት ሃይኮታ ነሐምዱ። ከሓሊት ዮም እበ እሉ መስል በርናምጅ እስክ ንትራከብ ደሓን አስምኖ።